ଚକ ଚନନୀ। ସିଂହ ବାହିନୀ। ଓଏ, ଓଏ। ମାଗୋ ଅଭୟା। ତୋର ଛୁଆ ବଲି ମତେ ଇ ପନତ କାନି ଢାକିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି। ଇ ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ। ତୋରେ ନାଁ ଧରି ମାଗୋ କରୁଛେଁ ମୁଇଁ ତତେ ଦଇନି। ଜଗତ ଜନନୀ ସିଂହ ବାହିନୀ ମାଗୋ ଅଭୟା। ତୋର ଛୁଆ ବଲି ମତେ ଇ ପନତ କାନି ଢାକିଥା। ଜଗତ ଜନନୀ ସିଂହ ବାହିନୀ ମାଗୋ ଅଭୟା। ତୋର ଛୁଆ ବଲି ମତେ ଇ ପନତ କାନି ଢାକିଥା। ମାଗୋ ଦଶ ଭୁଜା ଅଛୁ ତୁଇ ଧରି। ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶ ଭୁଜା ଅଛୁ ତୁଇ ଧରି। ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ। ତୋରେ ନାଁ ଧରି ମାଗୋ କରୁଛେଁ ମୁଇଁ ତତେ ଦଇନି। ତୋରେ ନାଁ ଧରି ମାଗୋ କରୁଛେଁ ମୁଇଁ ତତେ ଦଇନି। ଦୁର୍ଗତି କାଲେ ମାଗୋ ତୁଇ ହେଲୁ ଜନମ, ଦୁର୍ଗା ବଲି ମାଗୋ ସତେ ତୋହରି ନାମ। ଦେବଙ୍କ ଅସ୍ତ୍ର ପାଇ ତୁଇ ମହିଷା ନାଶିଲୁ, ତୋର ଶକ୍ତି ବଲେ ମାଗୋ ଦେବଙ୍କୁ ରଖିଲୁ। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଦଶ ଭୁଜା ଅଛୁ ତୁଇ ଧରି, ଦୁଃଖୀ ଦୁଃଖକେ କରୁଛୁ ତୁଇ ପାରି। ମାଗୋ ଜଗତ ଜନନୀ। ଭାରି ମାଗୋ, କରୁଛେଁ ତତେ ଦଇନି। କରୁଣା ଭାରି ମାଗୋ, କରୁଛେଁ ତତେ ଦଇନି। ଆସ ଢୁଲିଆ ପିଲା। ହଁ। ଓ କଲି ମା। ତମେ କହଲ ଯେ ମାକେ ଡାକ ଯେ ମା ତମରଟା କେ ଶୁନବେ କହେଲା। ହଏ ଗୋ। ତମର କଥା ମାନିକରି ମାକେ ମୁଇଁ କେତେ ଆତୁର ହେଇକରି ଲାଡ଼େ ଗେଲେ ଡାକି ଦେଖିଲି। ହଁ। ମା ତମରଟା କେ ଟିକେ ହେ ନାଇଁ ନାଇଁ ଶୁନଲେ ଗୋ। କେନ୍ତା କରମୁ? ଏ ମା, ମାତା ନାଇଁ ଶୁନଲେ ଯେ। ଏ ତମର ନନି, ଏ ତମେ କାହାକେ ଡାକଲ ଗୋ? ମୁଇଁ ବାବାକେ ଡାକନି ଗୋ। ମା ସିନା ନାଇଁ ଶୁନଲେ। ହଁ। ମା ସଙ୍ଗେ ବାପା ରହେସନ୍। ହଏ ଗୋ। ଯଦି ମାକେ ଜଣେକେ ଡାକଲେ, ହଁ, ବାପାର ମନ ଦୁଃଖ ହେବା। ହେବା ଗୋ। ଆମର ଉଦୟନ ବନ୍ଧରୁ ଆମର ଦାଦା। ବଶିଷ୍ଠ ସୁନାନୀ। ବଶିଷ୍ଠ ସୁନାନୀ। ସୁନାନୀ। ଦେବାର୍ଚନ ମାଝୀ। ହଁ। ଉଦୟନ ବନ୍ଧର ବଶିଷ୍ଠ ସୁନାନୀ ସମ୍ମାନ ରକ୍ଷା କରି କରି କିଛି ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତେ ଏକ ବାର। ହରି ବୋଲ। ମା ସିନା ନାଇଁ ଶୁନଲେ। ହଁ। ବାପାକେ କାଏଁ ଡାକ। ହଏ ଗୋ। ଆରେ ଭାଙ୍ଗି ଦେଲୁ ଭାଙ୍ଗି ଦେଲୁ ରେ ଧନ, ମୋର୍ ଇ ଭାବର ବନ୍ଧନ। ଆରେ ଛିଡ଼ି ଗଲା, ଛିଡ଼ି ଗଲା ରେ ସୁନା, ମୋର୍ ଇ ଆଖିର୍ ସପନା। ହେ ବଡ଼ ଦେଉଳିଆ, ବଡ଼ ଠାକୁର, ଓ ଚକାନୟନ। ଆର୍ ପଥର ଦେଉଲେ ହେର ପଥର, ଓ ଦୁଃଖିନୀ ଧନ। ଏ ବଡ଼ ଦେଉଳିଆ, ବଡ଼ ଠାକୁର, ଓ ଚକାନୟନ। ଆର୍ ପଥର ଦେଉଲେ ହେର ପଥର, ଓ ଦୁଃଖିନୀ ଧନ। କି ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଦାନ ମାରି କରି ସନ୍ଥକେ ପାଲୁଛ। ଯୁଗେ ଯୁଗେ ଅବତାରୀ ଦୁଷ୍ଟକେ ମାରୁଛ, ଦୁଷ୍ଟ ଦାନ ମାରି କରି ସନ୍ଥକେ ପାଲୁଛ। ହେଲେ ମୋର୍ ବେଲକେ କେନ୍ତା ହେସ ମଉନ, ଓ ଚକାନୟନ। ହେ ବଡ଼ ଦେଉଳିଆ, ବଡ଼ ଠାକୁର, ଓ ଦୁଃଖିନୀ ଧନ। ଧନୀ ହୋ, ଆମ ନନ୍ଦନନ୍ଦନ। ଆର୍ କୁରୁ ସଭା ସ୍ଥଳେ ଦ୍ରୌପଦୀ ଡାକିଲା, କୋଟି ବସ୍ତ୍ର କର ଦାନ, ହରି ହୋ ଆମ ନନ୍ଦନନ୍ଦନ। କି ଯୁଗେ ଯୁଗେ ଅବତାରି ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଳୁଛ। ଯୁଗେ ଯୁଗେ ଅବତାରି ଦୁଷ୍ଟକେ ମାରୁଛ, ଦୁଷ୍ଟ ଜନ ମାରି କରି ସନ୍ଥକେ ପାଳୁଛ। ବେଲେ ମୋର୍ ବେଲକେ କେନ୍ତା ହେସ ମଉନ ହୋ ଚକା ନୟନ। ହେ ବଡ଼ ଦେଉଳିଆ ବଡ଼ ଠାକୁର ହୋ ଦୁଃଖିନୀ ଧନ। ଏ ଶୁନ୍ ନନୀ। ହଁ। ଦେଖ, ମାକେ ଡାକ କହିଲେ ମା ନାଇଁ ଶୁନଲେ। ହଏ ଗୋ। ବାପାକେ ଡାକ କହିଲେ ବାପା ନାଇଁ ଶୁନଲେ। ହଁ, ହଁ। ଆଜି କେନ୍ତା ଭଗବାନ ନାଇଁ ଶୁନୁଛନ୍ ଆମର ଡାକ? କେନି? ସେଟା ହଉଛନ୍ ଇଚ୍ଛାମୟ ହରି। ହରି, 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 ହରି। ତାରିଣୀ ମା, ମା ଗୋ ମା, ମା ଗୋ ମା ତାରିଣୀ ମା। ଏଟା ମୁଡ଼ିଆ ମାରି। ଆଚ୍ଛା। ମା ଗୋ କନି ଗୁହାରି। ମୁଡ଼ିଆ ମାରି କନି ଗୁହାରି। ମା ବୋଲି ଧରୁଛେ ତୋ ନାଁ। ମା ଗୋ ମୋର୍ ତାରିଣୀ ମା, ମା ଗୋ ମା, ମା ଗୋ ମୋର୍ ତାରିଣୀ ମା। ଆଗୋ ତୁଇ ତ ଗୋ ମା ଜଗତ ଜନନୀ ଇଷ୍ଟ ଦେବୀ ମହାମାୟା। ବିପଦର ବେଲେ ମା କରିଥିବୁ ଦୟା। ତୁଇ ତ ଗୋ ମା ଜଗତ ଜନନୀ ଇଷ୍ଟ ଦେବୀ ମହାମାୟା। ବିପଦର ବେଲେ ମା କରିଥିବୁ ଦୟା। ମା ତୋର କରୁଣା ହେଲେ, ମା ଗୋ ତୁଇ ଦୟା କଲେ, ମା ତୋର କରୁଣା ହେଲେ, ତୁଇ ଦୟା କଲେ, ନାଇଁ ଯାଏ ଆରୁ ଘଟଗାଁ। ମା ଗୋ ମୋର୍ ତାରିଣୀ ମା, ମା ଗୋ ମା, ମା ଗୋ ମୋର୍ ତାରିଣୀ ମା। ତମେ ଗୋ? ଏ ମା, ମୋର ଏନ୍ତା ସତ୍ପୁରୁଷ। ହଁ, ହଁ। ଆମର ବ୍ଲକ ନେ ନୁରଲେ ଖୋଜଲେ ନେଇ ପ। ହ୍ୟାଲୋ। ଦେଉଛେ। ଆରେ ନଡ଼ିଆ ଧରି କରି ଧାଇଁ ଆସିଛେ। ଇ ଶିରେ ଚଢ଼ାମି ବେଲ ପତର। ଆହେ ପ୍ରଭୁ ନୀଳକଣ୍ଠେଶ୍ୱର। ହେ କାହେଲା ଯେ ଡାକେ ମୋର୍ ନାଇଁ ଶୁନୁଛ? ଇ ବାବା ଡାକୁଛେ ହର, କରୁଣା ତ କର। ଆରେ କାଏଁ ହେଲା ଯେ ମଉନି ଗୋ ରହି ଯାଇଛ? ଭୋଲା ବାବା ବୋଲି ମୁଇଁ ଡାକ ଦେଉଛେ, ନଡ଼ିଆ ଧରି କରି ଧାଇଁ ଆସୁଛେ। ହରି ଭୋଲା ବାବା ବୋଲି ମୁଇଁ ଡାକ ଦେଉଛେ, ନଡ଼ିଆ ଧରି କରି ଧାଇଁ ଆସୁଛେ। ଚଢ଼ାମି ବେଲ ପତର, ଆହେ ପ୍ରଭୁ ନୀଳକଣ୍ଠେଶ୍ୱର। ଚଢ଼ାମି ବେଲ ପତର, ଆହେ ପ୍ରଭୁ ନୀଳକଣ୍ଠେଶ୍ୱର। କାଏଁ ହେଲା ଯେ ଡାକେ ମୋର୍ ନାଇଁ ଶୁନୁଛ? ହେ ବାବା ଡାକୁଛେ ହର, କରୁଣା ତ କର, କାଏଁ ହେଲା ଯେ ମଉନି ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର, କାଏଁ ହେଲା ଯେ ମଉନି ଗୋ ରହି ଯାଇଛ? ପିଲା ଗୋ। ଓ ମା। ବାବା କେନ୍ ଜାଗା ଥି ଅଛନ୍, ଏତେ ରଡ଼ି ରଡ଼ି ଡାକଲେ ବି ନାଇଁ ଶୁନବାର୍ ଗୋ। ଏ ମା, ବାବାର ଜାଗା ଭେଟ ନାଇଁ ପାଇ ପାରବା? ନାଇଁ ଗୋ। ଇଆଡ଼େ ଆ, କହୁଛେ। କେନ୍ ଆଡ଼େ? ବାବାର ଜାଗା ସିଧା ଯିବୁ। ସିଧା ଆଗେ ଗୁଟେ ଛକ୍ ନେ ପଡ଼ବା। ରାଇଟ୍ କେ ଧରବୁ। ରାଇଟ୍ କେ ଗଲେ ସେନେ ଗୁଟେ ଗଛ୍ ଗୁଟେ, ପିପେଲ ଗଛ୍ ଗୁଟେ ପାଏବୁ। ହଁ, ହଁ। ପିପେଲ ଗଛ୍ ନୁ ସିଧା ଯିବୁ, 13 ନମ୍ବର ଗଲି ନେ ବାବାର ଗ୍ୟାରେଜ ଖୁଲିଛନ୍। ମାମୁ ଗୋ, ଲୋକର୍ ଭେଟ୍ ଥି ବାଟ୍ ନି ଆର୍ ମତେ ରାସ୍ତା ଦେଖଉଛ। ନାଇଁ, ନାଇଁ ଗୋ। ହେ ମଶାଣି ପଦାରେ ଘର, ବୃଷଭ ବାହନ କର, ଡମରୁ ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ମଶାଣି ପଦାରେ ଘର, ବୃଷଭ ବାହନ କର, ଡମରୁ ତ୍ରିଶୂଳ ଧରି ହୋ, ତମେ ଚାରି ଦିଗେ ଭ୍ରମଣ କର। ଡାକି ଡାକି ଗଲା ମୋର୍ ଦିନ, ଡାକ ଶୁଣ ପାରେ ପଞ୍ଚାନନ। ଡାକି ଡାକି ଗଲା ମୋର୍ ଦିନ, ଡାକ ଶୁଣ ପାରେ ପଞ୍ଚାନନ। କାଏଁ ହେଲା ଯେ ଡାକେ ମୋର୍ ନାଇଁ ଶୁନୁଛ? ହେ ବାବା ଡାକୁଛେ ହର, କରୁଣା ତ କର, କାଏଁ ହେଲା ଯେ ମଉନି ଗୋ ରହି ଯାଇଛ? ବାବା ଡାକୁଛେ ହର, କରୁଣା ତ କର, କାଏଁ ହେଲା ଯେ ମଉନି ଗୋ ରହି ଯାଇଛ? ଦୁଃଖ ଭଜେ ହରି, ସୁଖ ନା ଭଜେ କହି। ଏ ମା, ଦୁକାନ ବନ୍ଦ ହେଲା ନା, ଆର୍ କୁରକୁରି ଅଛେ? ଖୁଲା ଅଛେ ଗୋ, ଦୁକାନ ଆଡ଼ି ହେଇଛେ। ମାମୁଁ ଗୋ, ତମେ ମାକେ ଏନ୍ତା ଦୁଃଖରେ ରାଖଲେ ନି ହୁଏ ମାମୁଁ। ନେ ହୁଏ। ଭଗବାନ କେ। ହଁ। କଥାରେ କାଇଁ ବୋଲି ଅଛି? ହଁ, କୁରକୁରି। ମାମୁଁ ଗୋ, ଭଗବାନ କେ ଖାଲି ଦୁଃଖରେ ଡାକଲେ ନି ହୁଏ ମାମୁଁ। ଭଗବାନ କେ ଟିକେ ରଚେ ବି ସୁଖରେ ବେଲେ ଜଣାବାକେ ପଡସି। ପଡସି ପୁତା। ମାମୁଁ, ତମେ କେତେବେଲେ ଭଗବାନ କେ ଆଶ ନାଇଁ ଦେବ ଗୋ ପିଲା। ନାଇଁ, ନାଇଁ। ତମେ ଯା ଜିନିଷ ଭଗବାନ କେ ଆଶ ଦେବ, ହଏ, ହଏ। ସେ ଜିନିଷଟା ତମେ ଭଗବାନ କେ ନାଇଁ ଦେବ ବେଲେ ଗୋ, ହଁ, ତମକେ ଆର୍ ବି ବଡ ବିପଦ ମାଡ଼ି ପାରେ। ପାରେ ପୁତା। ସେ ବିପଦ ପଡଲା ବେଲେ ଭଗବାନ ବି ସାହା ନାଇଁ ହୁଅନ୍। ନାଇଁ ହୁଅନ୍। ତମକେ କିଆଁ ଏକ ବୋଲି ବି ନାଇଁ ଦେଖନ୍ ଗୋ। ନାଇଁ ଦେଖନ୍। ହେଥିର୍ ଲାଗି ମାମୁଁ, ତମେ ଯା ଜିନିଷ ଭଗବାନ କେ ଆଶ ଦେବ, ହଁ। ସେ ଜିନିଷଟା ଦେଇଦେବ ଗୋ। ଏ ମା, ମୁଇଁ ପରଛା ଦେସି, ହେନ୍ତା ତୋର ଏନ୍ତା କଞ୍ଜୁସି ନାଇଁ କରେ। ଯଦି ନାଇଁ ଦେଲ ବେଲେ ବଡ ଦୁଃଖେ ପଡିଯିବ। ହଁ। ମାମୁଁ ଗୋ। ମାକେ ତମେ ଏନ୍ତା 7 ଦିନ 7 ରାତ ମାକେ ଡାକଲେ ନାଇଁ ଶୁନନ୍ କି ବାବା ବି ନାଇଁ ଶୁନନ୍ ମାମୁଁ। ନାଇଁ ଶୁନନ୍। ତୋର ଘରେ ଅଢିଆ ନନି ଦିଅଡା ଚୁନା ରାନ୍ଧି ଖାବୁ ବୋଲି ବି ନାଇଁ କହନ୍। ନାଇଁ କହନ୍। ପିଲା ଗୋ, ଏନା ତୋର କାଏଁ ଖଲି ଖୁଏଦ ମାମୁଁ? ତାହେଲେ ମୁଇଁ ଘରକେ ଯାଉଛେ, ମୋର ଘର ମେଲା ଅଛେ। ୟା ମା, ଘର ଯିବ? ହଏ, ହଏ। ହଁ, ଚାଲିବ। ଯାଉଛେ ମାମୁଁ। ହଁ। ଟାଟା। ଟାଟା। ଟାଟା କାଣା କରୁଛ? ଇଟା ଟାଟା କରୁଛେ। ଅରେ ଗାଡ଼ ସେ ଏନ୍ତି ଟାଟା କରସନ୍ କେ? କେନ୍ତା ସେ କରସନ୍? ଏନ୍ତା କରସନ୍ ଟାଟା। ଇ ହଲାସନ୍। ହଏ, ହଏ। ହଁ, ହଁ, ହଁ। ଯାଉଛେ ମାମୁଁ। ହଁ, ଯୋ। ଟାଟା। ଟାଟା। ଭେଜା ଖା। ହଁ। ଓଏ ଗୋ, ସିନି ନି ନି। କାଇଁ ହେଲା ବୋଲୁଛ ଗୋ? ଏ ମୋର୍ ରାଡ କେ ଦ ଚସ୍ତନ କରେ ଗଲ ତ ୟାରୋ। ମାଗୋ, ହଏ ଗୋ ପିଲା, ଆମେ ତ ଏନେ ସମସ୍ତେ ଓଡ଼ିଆ ଅଛୁ ଗୋ। ଓଡ଼ିଆ, ଓଡ଼ିଆ। ଆମେ ଓଡ଼ିଆରେ ବାବୁ ଭାରି ବଢିଆ। ଭାରି ବଢିଆ। ନାଇଁ ମନ୍ଦାର? ହଁ। ମାମୁଁ ଗୋ, ଇ ଆମର ଓଡ଼ିଆ ଭାଷାକେ ଛାଡ଼ି କରି ହେଟା କାଇଁ ଭାଷା ଲଗୁଛ? ଏ ମା, ବୁଝି ନାଇଁ ପାରଲ? ବୁଝଲେ ଆର୍ ପଚରାତି ଗୋ। ଏ ମା, ଇଟା ହଉଛେ ଜାପାନୀ ଭାଷା। ହଏ ଗୋ ପିଲା, ତମେ ଜାପାନ ଯାଇଛ? କେତେ ଥର ଗନି ନା ରେ ଭେଡ଼ି। ଏନେ ମତେ କାମ ମିଲିଥିଲା, କାମ କରତେ କରତେ, ଧନ୍ଦା କରତେ କରତେ, ବିଜନେସ ଫେର ଓଡ଼ିଶା ଫେର ପଲେଇ। ମା, ତମର ଧନ୍ଦା ଚଲି ନି ପାରଲା ଭେ? ନାଇଁ ଚଲଲା ଗୋ, କେନ୍ତା ଯେ ତ ନି। ଏତିର୍ ଗୁନା ଡାଙ୍ଗ ବାଗି ଶୁଖି ଯାଉଛି ଗୋ। ନି ତ ଚଲଲା ନା। ମାମୁଁ ଗୋ, ଯେ କାଇଁ ହେଲା ମତେ ଏଇ ଥିଲା ଗଲା ବି ଡାକୁଛ? ଏ ମା, ଏଲ ଗଲ ମନେ କଲ ସବୁ ଠିକ କଲ ଯେ ରାତ ବେଲା କେଇ ବୁଲୁଛ ବୋଲୁଛ। ମା, ତମେ ଦେଖି ନି ପାରବାର। ଏ ମା, ଦେଖନି ବୋଲି ପଚରଉଛେ ପୁତା। ମାମୁଁ ଗୋ, ମୁଇଁ ତ ମାର ମନ୍ଦିର କେ ଆସିଥିନି ପୂଜା କରବା ଲାଗି। ଇ ରାତ ବେଲା? ହଏ ଗୋ। ଇ ରାତ ବେଲା କରସ? ହଁ, ହଁ। ଯେ ମା, ପୂଜା କଲ ନା? ହଏ ଗୋ। ଇ ଭଗବାନ ଶୁନଲେ? ଭଗବାନ ତ ନାଇଁ ଶୁନଲେ ଗୋ। ଏ ମା, ବର ଦେନେ ଗୋ। ବର ଦେନେ ୟାର, ବର ଦେମେ। ଏ ମା, ବର କିଛି ନାଇଁ ଦେବେଲେ ତାହେଲେ ଏ କାମ। କେ କାମ? ହେ, ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି ଯ। ହଏ ଗୋ ମାମୁଁ। ମୋର୍ ନାଁ ଗାଁ ଥି କାଣା ପାଏସ? ଏ ମା, ନାଁ ଗାଁ ନା ସବୁ କିଛି ପଏଲା ପୁତା। ହେନ୍ତା କେଁ? ହଁ। ହାୟ ରେ 18। 2025 ହେସିନାରେ ତୋକେ କାଏ 2000 18ର କଥା ନାଇଁ କହବାର୍ ଗୋ, ମତେ 18 ଚାଲୁଛେ। 2018। 18। ହାୟ ରେ 18। ଏ ହେ 18, କହି ଦଉଛ ଗୁରୁ ତାର। ଫକୀର ଯେ ଗୁରୁ ମୋର, ଚିନ୍ତାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ତାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ହାୟ ରେ 18, ଆରେ। ଏ 18, କହି ଦଉଛେ ଗୁରୁ ତାର। ଫକୀର ଯେ ଗୁରୁ ମୋର, ଚିନ୍ତାଗୁଡ଼ା ତାଙ୍କର ଘର, ଥାନା ଅଟେ ଗୋ ଖଡ଼ିଆର। ଫକୀର ଯେ ଗୁରୁ ମୋର, ଚିନ୍ତାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ଏ ଭାଞ୍ଜି କେ ବୋଲୁଛେ। ଏ ଗଣେଶ ପୂଜା ପାଗଲା ଲଡୁ। ହଁ, ହଁ। ଏ ଗଣେଶ ପୂଜା ପାଗଲା ଲଡୁ। ହଏ, ହଏ। ଏ କେହି କରି ମତି ପି ପଡୁ। ସତେ ତ। ଏ ଭାଞ୍ଜି ଚିଙ୍ଗିରି ଭାଜଲି ଛପ ଛପା। ହଁ, ହଁ, ହଁ। ଏ ମନେ କରି ବାନ୍ଧିଥିବୁ ବାଣୀ ନନୀ। ହଏ ଗୋ ପିଲା। ଏ ମନେ କରି ବାନ୍ଧିଥିବୁ ବାଣୀ ନନୀ। ହଁ, ହଁ। ଠିକ ନାଇଁ ଯେତି କରିଦେବା, ହଟ ହେଇକରି ହଟ। ଲାଜ ନି ରେ ଗାର୍ ସାନ ହେ ତ। ଏନ୍ତା ନାଇଁ କରବୁ ଲୋକ। କେନ୍ତା ହେସି ଯେ? ବକ୍ କରସି? ଇ ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କ ଘର, ଥାନାତେ ଗୋ ପଡ଼ିଆର। ଫକୀର ଯେ ଗୁରୁ ମୋର, ଛିନ୍ଦାଗୁଡ଼ା ତାଙ୍କର ଘର, ନୂଆପଡ଼ା ଗୋ ଜିଲ୍ଲା ତାଙ୍କର। ହେଲା ନା ରେ ଗାଡ଼ଛୁଆ? କେନ୍ତା ଲାଗଲା? ଆର୍ ଖାଇବୁ ମାଡ଼? ନାଇଁ ଗୋ। ବଢ଼ିଆ ଗାନା ଶୁନଲୁ ନା? ମାମୁଁ ଗୋ, ହଁ। ମୋର୍ ଗୁରୁ ହଉଛନ୍ ଯେ ଫକୀର ନାୟକ। ହଁ। ଛିନ୍ଦାଗୁଡ଼ା ତାକର୍ ଘର ମାମୁଁ, ହଁ। ନୂଆପଡ଼ା ଜିଲ୍ଲା ଥାନା ଖଡ଼ିଆର ଗୋ। ହଁ, ବୋଇଲେ ତମର୍ ଗୁରୁଟା କହଲ ବୋଇଲେ ପୁତା। ହଁ, ହଁ। ଇହାଦେ ତମର୍ ନିଜରଟା ଖାଇଯ। ମୋର୍ ପାସ୍କେ ନି ଆସବ ମାମୁଁ, ଆର୍ ହେନ୍ତି ପଡ଼ବା ନାଇଁ ତ। ମାମୁଁ ଗୋ, ପିଲା, ତାହେଲେ ମୋରଟା ଶୁନବ? ହଁ, ତମରଟା ଖାଇଯ ପୁତା। ହି ମୋର୍ ଭରା ଯବାନୀ, ହେ ମାମୁଁ ଦିଖୁଛେ ଗୋ କେଡ଼େ ସୁନ୍ଦର। ଏ ମାମୁଁ, ମୁଇଁ କେନ୍ତା ଦିଖୁଛେଁ? ଏ ମା, ସବସେ ଏକ ନମ୍ବର ବ୍ୟୁଟି ସିକ୍ରେଟ ବେଲେ ସେ ଟେଡ଼କୋ ଗନ୍ଦରି ମେ ତ। ତୋକେ ଲାଜ ନି ରେ, ମେ ପର ପେଚ ପେଚି ଆନେ ହେତେ। ହି ମୋର୍ ଭରା ଯବାନୀ, ହେ ମାମୁଁ ଦିଖୁଛେ ଗୋ କେଡ଼େ ସୁନ୍ଦର। ଏ ଧୀରେ ଧୀରେ କହୁଛେ ଗୋ ମାମୁଁ, ଶୁନ ତ ନାଁଟା ମୋର। ଧୀରେ କାନେ କହୁଛେ ଗୋ ମାମୁଁ, ଶୁନ ତ ନାଁଟା ମୋର। ସନି ବଲି ନାମ ମୋର, ଛିନ୍ଦାଗୁଡ଼ାନେ ମୋର୍ ଘର, ଥାନା ମାମୁଁ ଖଡ଼ିଆର, ସନି ବଲି ନାମ ମୋର। ହେ ଧୀରେ ଧୀରେ କହୁଛେ ଗୋ ମାମୁଁ, ଶୁନ ତ ନାଁଟା ମୋର। ଧୀରେ କାନେ କହୁଛେ ଗୋ ମାମୁଁ, ଶୁନ ତ ନାଁଟା ମୋର। ଏ ଭାଞ୍ଜି କାଁ ବୋଲୁଛେ? କାଇଁ ବୋଲୁଛେ? ଏ ମାର ଗିରି ଗିରି ଶଗଡ଼ ଗାଡ଼ି। ହଁ, ହଁ। ଏ ମାର ଗିରି ଗିରି ଶଗଡ଼ ଗାଡ଼ି, ଗୋଡ଼ ତଲେ ଗଲା ବଉଁଶ ଛିଡ଼ି, କେନ୍ ରାଜ ତୁଇ? ଛିନ୍ଦାଗୁଡ଼ାରେ ମୁଇଁ ଗୋ। ଏ ମାର ଗିରି ଗିରି ଶଗଡ଼ ଗାଡ଼ି, ଗୋଡ଼ ତଲେ ଗଲା ବଉଁଶ ଛିଡ଼ି, କେନ୍ ରାଜ ତୁଇ ଗୋ? ଛିନ୍ଦାଗୁଡ଼ାରେ ମୁଇଁ ଗୋ। ଏ ମାର ଚିଟକା ଚିଟକି ଦେସି, ଏନ୍ତି ବେଡ଼ି। ଏ କଥା ଛାଣି ଆର୍ କହବୁ ଗୋ। ତୋର ମଝା ପିଠେ ମାଡ଼ି ଦେବି ଯେ ଛେରି ପକାବୁ। ଏ ମା, ଏ ପ୍ରକାର କରତୁ ବେଲେ ତ ମୋକେ ଟିକେ ବଡି ଫିରି ଲାଗଲା ରେ। ହେନ୍ତା କେ? ହେ ବଡ ପଟା କୁର୍ଲୁ ପଟା ତୋର ପୁଲାଲିଆ ପନ୍ତେ କଥା କେନ୍ତି କଥାମି? ବଡ ପଟା କୁର୍ଲୁ ପଟା ତୋର ପୁଲାଲିଆ ପନ୍ତେ କଥା କେନ୍ତି କଥାମି? ଆର୍ ତୋର ହେନ୍ତି ଢୁଲିଆ ମାମୁଁ, ମୁଇଁ ଖାକେ ଚେକାମି। ଏ ମା, ମୁଇଁ ଫେର୍ ଚେପେ ହେବାଟା ହେତି। କାଏଁସେ ହେଲା? ମଗର କି? ହଁ। ହେ ତମର ଖାକ୍ ତଲ୍ ଯେନ୍ ସେଣ୍ଟ ନି ମାରୁଛେ? ହାଟା ସେଣ୍ଟ ମାରିଥିସୁଁ ଆର୍ ସେଣ୍ଟ ନି ଆସବା ଗୋ? ଏ ବୁଆ, ଯେ ଇ ଅସ୍କଟିଆ ସେଣ୍ଟ ମାରି ହଉଛ। ମା, ଏବେ ହେନ୍ତିଟା ଆସୁଛେ ନା ଗୋ। ଏତେ ବେଡ଼ି ହେନ୍ତିଟା ନେ ମାରି ହେବୁ। କାଣା ସେ ମାରି ହେମି? ଏଟା ବଡିକେ ଇନଫେକ୍ସନ ହେସି। ହଁ। आजकल क्या चल रहा है? କାଣା ଚାଲୁଛେ? ଫଗ୍। ହଇ ଗୋ। ଫଗ୍ କିଙ୍ଗ ହେଲେ ଆନବୁ, ନି ହେଲେ କିଙ୍ଗ ଫଗ୍ ହେଲେ ଆନବୁ। ମାରି ଦେଇଥିବୁ ଯେ ଯେନ୍ତା ଜୁଆନ ପିଲାମାନେ ତୋର ବାସ୍ନାକେ ଏନ୍ତା ଶୁଙ୍ଘାତେ, ଏନ୍ତା ଶୁଙ୍ଘାତେ ପଲେଇ ଆଇବେ। ହେ ଧୀରେ ଧୀରେ କହୁଛେ ଗୋ ମାମୁଁ, ଶୁନ ତ ନାଁଟା ମୋର। ଧୀରେ କାନେ କହୁଛେ ଗୋ ମାମୁଁ, ଶୁନ ତ ନାଁଟା ମୋର। ମାମୁଁ ଗୋ। ୟେସ୍, ବିରିଘାଟ। ମାରିଦା ବେଟା। ହେଲା ନା ଗୋ, ହେଲା ନା। ଆମର ଉଦେନ ବନ୍ଧର ବୈଶିଷ୍ଟ୍ୟ ସୁନାନୀ। ଉଦେନ ବନ୍ଧର ବୈଶିଷ୍ଟ୍ୟ ସୁନାନୀ। ଆମର ଯେନ୍ କି ଉଦେନ ବନ୍ଧର ବୈଶିଷ୍ଟ୍ୟ ସୁନାନୀ, ସେ ବନ୍ଧୁ ମତେ ଦୁଇ ଜଣକେ 400 ଟଙ୍କା ଦେଇଛନ୍ତି, ହରି ବୋଲ। ତାଙ୍କ ଦୁଃଖ ଯେ ସୁଖ ପ୍ରାପ୍ତ ହଉ, ହରି ବୋଲ। ଯେତ୍କି ବି ଦର୍ଶକ ଦର୍ଶିକା ଅଛନ୍ତି, ସମସ୍ତଙ୍କୁ ନିବେଦନ କରୁଛେଁ ମୁଇଁ ଯେ ଯାହାକୁ ନିକେ ମାନେ ରାଧା ହଉଥାଉ, କୃଷ୍ଣ ହଉ, ଚାହେ ଦୂତୀ ହଉ, ଯେ କମିଟିରେ ନିକେ ଦାଖଲ କରବେ, କମିଟି ବାଲେ ନିକେ ସେଟା ନିକେ ନିର୍ଦ୍ଧାରିତ କରବେ, ଆରୁ ଏନ୍ତି ନିକେ ଲଟର ପଟର ନିକେ ଟାଇମ ଲସ୍ ନାଇଁ କରବେ ବୋଲି କରି ନିକେ ମୋର ନିବେଦନ ହେ। ସମସ୍ତଙ୍କୁ ନିକେ ନିବେଦନ ହେ, କମିଟିରେ ନିକେ ଦାଖଲ କରବେ। ଯାହାକେ ଯଦି ଇଚ୍ଛା ଲାଗଲା ଯେ ମୁଇଁ ନିକେ 10 ଟଙ୍କା ନିକେ ଆମକା ଦୂତୀକେ ଦଉଛେଁ, କି କୃଷ୍ଣକେ ଦଉଛେଁ, ନା ରାଧାକେ ଦଉଛେଁ ବୋଲି କରି ନିକେ କହବେ, ଆଉ କମିଟିରେ ଦାଖଲ କରବେ, ସେଇ କଥାକେ ନିକେ ଆମେ କମିଟି ବାଲେ ନିକେ ନିର୍ଦ୍ଧାରିତ କର୍ମା, ଲୋକେ ତାକର ପଇସା ନିକେ ସେମାନଙ୍କୁ ନିକେ ନିର୍ଦ୍ଧାରିତ କର୍ମା। ପିଲା ଗୋ, ଓ ମା। କେନ୍ତା ବାଜବା? ହଁ। ଏ ମାମୁଁ। ହଁ। ହି ସିଟି ମାଇଲେ ମୁଇଁ ଆଏସି ଚାଲି। ରନୁ। ହଇ ଗୋ। ହଁ, ହଁ। ହି ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍ ଲୁସ୍ ତୋର୍ ଚାହାନେ ବାଲି। ହି ସିଟି ମାଇଲେ ମୁଇଁ ଆଏସି ଚାଲି, ହି ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍ ଲୁସ୍ ତୋର୍ ଚାହାନେ ବାଲି। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର୍ କନିଆ ହାରି, ତୁଇ ମୋର୍ ଘରିଆ। ଏ କଥା କହେସି ମୁଇଁ ଖୁଲା ଖୁଲି, ଏ କଥା କହେସି ମୁଇଁ ଖୁଲା ଖୁଲି, ଲୁସ୍ ଲୁସ୍ ତୋର୍ ଚାହାନେ ବାଲି। ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍ ଲୁସ୍ ତୋର୍ ଚାହାନେ ବାଲି। ଏ ଭାଇ, କେଁ ବୋଲୁଛି? ଏ ଲହର ଲଗେ ମିର୍ଚା ଜଗେ ଘୁଏଁ ତାରେ ନେମୁ। ହାୟ, ହାୟ। ଏ ଲହର ଲଗେ ମିର୍ଚା ଜଗେ ଘୁଏଁ ତାରେ ନେମୁ। ହଁ, ହଁ। ଏ ତୁମର ଏନ୍ତା ନୁନି ମାନେ କେ ଘେନି ଦେସି ଦର୍ପଣ। ସତେ କହ। ଏ ଖୁସା ଜାନି ଦୁଇ ପଇସା, ଖୁସା ଜାନି ଅନେକ। ହାୟ, ହାୟ, ହାୟ। ଏ ତମକେ ନୁରୁଥିଲା ନୁନି ଆମର ଗାଁ। କିଏ କହ? ଏ ଜୁଇ ଜେସେ ସେ ତିଲିଆ ଲଟକି ହଜାର ନାକି। ହଁ, ହଁ। ଏ ବେରେ ବେରେ ଚେବରେ ଚେବରେ ରାଇଚିର ବଙ୍କ ବଙ୍କ ବଙ୍କ। ବଙ୍କ ବଙ୍କ। ଏ ବେରେ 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 ବାନୁ ଖସ ଖସ। ହଁ। ଏ ମା ଦେଇ କରି କହେ ବୋଲି। ସତେ କହ। ଏ ମାଇ, କେଁ ବଲବା? କାଣା କହବା? ଏ ଝି ଲାଗି ଜବର, ବି ଲାଗି ଜବର, ଜାଲ ବାସି ତାର ବୋତଲ ଧର। ଗିନି ଗିନା, ଗିନି କି ତା, ଗିନି କି ନାଗଡ଼ି କି ତାକ ତାକଣି ଧା। ମାଗୋ, ସତେ କହବା? କହି ଦେଖ। କହବା ଗୋ। ହି ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍ ଲୁସ୍ ତୋର୍ ଚାହାନେ ବାଲି, ଲୁସ୍ ଲୁସ୍ ତୋର୍ ଚାହାନେ ବାଲି। ସବ୍ ଫାଟି ଯାତା ତ। ମାମୁଁ ଗୋ। ହି ଦିଲ୍ ଚିନି ମନ୍ ଚିନି, ମନ୍ ଚିନି, ହେ ତେକେ ଭଲ ପାଏବା, ତୋର୍ ବୋଲି କେ କହେବା, ଜୀବନ ମୋର୍ ଧନ୍ ହେଇଯିବା। ରବା ହାୟ, ରବା ହାୟ, ରବା। ତୋର ବାଉରି ପାଗଲି, ହେ ତୋର ଫୁଲେଇ, ହେ ତୋର ଗେହ୍ଲେଇ, ହେ ତେ ଭଲ୍ କିଏ ପାଏବା, ହେ ତୋର ବଲି କିଏ କହେବା, ଜୀବନ ଭର ନାଇଁ ଯିବା। ହାୟ ରବା ହାୟ, ରବା ହାୟ, ରବା। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ହରି, ତୁଇ ମୋର୍ ଘରିଆ। ସରାବନ ଝରିଆ, ସରାବନ ଝରିଆ, ମୁଇଁ ହେଲେ ତୋର କନିଆ ହରି, ତୁଇ ମୋର୍ ଘରିଆ। ଇ କଥା କହେସି ମୁଇଁ ଖୁଲା ଖୁଲି, କଥା କହେସି ମୁଇଁ ଖୁଲା ଖୁଲି, ଲୁସ୍କି ଲୁସା ତୋର୍ ଚାହାନେ ବାଲି। ଏ ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍କି ଲୁସା ତୋର୍ ଚାହାନେ ବାଲି। ହଁ, ହଁ। ହଏ ଗୋ। ସତେ କେଁ? ହଏ ତ। ହଁ, ହଁ। କହରୁଥିତା, କହରୁଥିତା। ଯାରେ। ଛି ଗୋ। ହଁ। ଏନ୍ତା କି? ହି ସିଟି ମାଇଲେ ମୁଇଁ ଆଏସି ଚାଲି, ସିଟି ମାଇଲେ ମୁଇଁ ଆଏସି ଚାଲି, ଲୁସ୍କି ଲୁସା ତୋର୍ ଚାହାନେ ବାଲି, ହେ ଲୁସ୍କି ଲୁସା ତୋର୍ ଚାହାନେ ବାଲି। ମାମୁ ଗୋ, ଛାଡ଼ିଦିଅ ମାମୁ, ବାକି କଥା ମାଲପଡ଼ା ଗଲେ ଜୁଗି ରଥା। ହେଲେ ତମେ ମୋର୍ ଭାବିକେ ଦେଖିଛ କେଁ ବଲସି ଗୋ? ଏ ମା, କାଁ ବଲସୁ? ମୋର୍ ଭାଉଜକେ ଦେଖିଛ କେଁ? ଏ ମା, ମୁଇଁ କେ ତୋର୍ ଭେଜାକେ ଦେଖିଛେ, ଏଜ୍ ଘର ତକ୍ ମୁଇଁ ତୋର୍ କିଚେନ୍‌କେ ନାଇଁ ଦେଖବାର୍। ମାମୁ ଗୋ। ହଁ। ମୋର୍ ବହୁକେ ତାହେଲେ ଡାକସି ମାମୁ। ଡାକି ଦେଖ। ଆମର୍ ଦାଦା ଗୋଟେ ସମ୍ବଲପୁରୀ ଫରମାଇଶ କରିଛନ୍ ଗୋ। ହଁ, ହଁ, ହଁ। ତାକର୍ ସମ୍ବଲପୁରୀ ସରେ ସରେ ଗେଇଦେମା। ହଁ। ମାମୁ ଗୋ। ଓ ମା। ସେ ସରେ ସରେ ମୋର୍ ବହୁକେ ଘାଇଁ ଡାକସି ଗୋ। ହଁ ମା। ହି ଘର ଭଡାକେ ତ ନୁରି ଖୁଜି ମନି। ଏ କେଭେ ମଲୁ? ମରିଗଲେ ଗାଇ ଲଗା ଚମକି ଆସ୍ସି। କେନ୍ତା ସେ କୁଚି କନି ମନି? ବେଲେ ମୋର୍ ବହୁକେ ଖୁଜି ଖୁଜି କରି ଅଥା ହେଇଗଲି ନା ଗୋ। ହି ଘର ଭଡାକେ ତ ନୁରି ଖୁଜି ମନି, ଘର ଭଡାକେ ତ ନୁରି ଖୁଜି ମନି, ନାଇଁ ମିଲୁଛେ ମୋର୍ ବହୁର ଖବର। ହି କେନ୍କେ ଗଲା ବଲି ଖୁଜି ମରୁଛେ ଗୋ, ଗୋ, ଆଗୋ, ଢୁଲିଆ ମୋର, ଗୋ, ଆଗୋ, ଢୁଲିଆ ମୋର, ଗୋ, ଆଗୋ, ଢୁଲିଆ ମୋର, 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 ଗୋ, ଆଗୋ, ଢୁଲିଆ ମୋର। ଇଛନ୍ ହେବା। ସତେ ଗୋ। ହଁ, ହଁ। କେତେ ସୁନ୍ଦର। ବିଗିଡ଼ି ଗଲା, ବିଗିଡ଼ି ଗଲା। ହାଇ ପକା। ଏ ଶାଲେ ଗଛର ମଚା। ହଏ, ହଏ। ଏ ମହାରାଜ, ତୋର ପତ୍ନୀ କମର ଘାଇକେ ଟିକେ ନୁଚା। କାଏଁ ବଜା ବଜା, ତମର ବଜା ଉଷୁମ ନି କି ଉଷୁମ ନି। ଏ ମା, କ୍ୟା ବଲବା ଯାସୁ? କାଣା କହବା? ଏ କିନି କିନା କିନି କିତା କିତା କିନି କିନା କିନି କିତା କିନି କିନା କିନି କିତା କିତା କିନି କିନା ଦୁଲକୁତା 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 ଗୁଲା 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 ଗିଲ। ସତେ ହେନ୍ତି କହବା? ଉଁ ଉଁ କରବି କରବା। ତାହେଲେ କହି ଦେଖ ମାମୁ। ହି କେନ୍କେ ଗଲା ବଲି ଖୁଜି ମରୁଛେ ଗୋ, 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 ଆଗୋ, ଢୁଲିଆ ମୋର। ମୋର।